ኦሪት ዘልደት ምዕራፍ 37። ወነበረ ያዕቆብ ውስተ ምድር እንተ ውስቴታ ነበረ አቡሁ ውስተ ምድረ ከነዓን። ወከመዝ ውእቱ ፍጥረቱ ለያዕቆብ። ወኮኖ ለዮሴፍ 17 ዓመተ ወይሬኢ ምስለ አኀዊሁ አባግዐ አቡሁ። ወወሬዛ ውእቱ ምስለ ደቂቀ ባላ ወምስለ ደቂቀ ዘለፋ አንስቲያ አቡሁ። ወአምጽኡ ላዕለ ዮሴፍ ውዴተ እኪተ ኀበ አቡሆሙ እስራኤል። ወያዕቆብሰ ያፈቅሮ ለዮሴፍ እምኵሎሙ ደቂቁ እስመ በርስአኑ ወለዶ ወገብረ ሎቱ ክዳነ ዘኅብረ ዐስቅ። ወሶበ ርእዩ አኀዊሁ ከመ ኪያሁ ያፈቅሮ አቡሆሙ እምኵሎሙ ደቂቁ ጸልእዎ ወኢክህሉ ተናግሮቶ ቃለ ሠናየ። ወሐለመ ዮሴፍ ሕልመ ወነገሮሙ ለአኀዊሁ ወይቤሎሙ፦ ስምዕዎ ለዝንቱ ሕልም ዘሐለምኩ። እሬኢ ከላስስቲክሙ ዘዘዚአክሙ ማእከለ ገዳም ወተንሥአ ክልስስት ዘዚአየ ወቆመ። ወተመይጡ ከላስስት ዘዚአክሙ ወሰገዱ ለዘዚአየ ክልስስት። ወይቤልዎ፦ ነጊሠኑ ትነግሥ ላዕሌነ ወሚመ እግዚአኑ ትከውነነ። ወአፈድፈዱ ዓዲ ጸሊኦቶ በእንተ ሕልሙ ወበእንተ ነገሩ። ወደገመ ዓዲ ወርእየ ሕልመ ወነገሮ ለአቡሁ ወይቤሎ፦ ናሁ ሐለምኩ ካልአ ሕልመ ወከመዝ ሕልሙ፦ ፀሐይ ወወርኅ ወ11 ከዋክብት ይሰግዱ ሊተ። ወገሠጾ አቡሁ ወይቤሎ፦ ምንት ውእቱ ዝንቱ ሕልምከ ዘሐለምከ? ወሶበ አሐዝብ ንመጽእ አነ ወእምከ ወአኀዊከ ወንሰግድ ለከ ዲበ ምድር። ወቀንኡ ላዕሌሁ አኀዊሁ ወአቡሁሰ ዐቀቦ ለዝንቱ ነገር በልቡ። ወሖሩ አኀዊሁ ይርዐዩ አባግዐ አቡሆሙ ውስተ ሴኬም። ወይቤሎ እስራኤል ለዮሴፍ፦ አኮኑ አኀዊከ ውስተ ሴኬም? ነዓ እልአከ ኀቤሆሙ። ወይቤሎ፦ ኦሆ ነየ። ወይቤሎ፦ ሑር ርኢ ለእመ ዳኅንኑ አኀዊከ ወአባግዒሆሙኒ ወዜንውኒ። ወፈነዎ እምቈላተ ኬብሮን ወበጽሐ ውስተ ሴኬም። ወረከቦ አሐዱ ብእሲ እንዘ የዐይል ወይሳኩዕ ውስተ ገዳም። ወተስእሎ ወይቤሎ፦ መነ ተኀሥሥ? ወይቤሎ ዮሴፍ፦ አይድዐኒ አይቴ ይርዐዩ አኀውየ። ወይቤሎ ውእቱ ብእሲ፦ ግዕዙ እምዝየሰ ወሰማዕክዎሙ ባሕቱ ይብሉ ነሐውር ዶታዮን። ወሖረ ዮሴፍ ወተለዎሙ ለአኀዊሁ ወረከቦሙ በዶታዮን። ወቀደመ ርእዮቶ እምርሑቅ ዘእንበለ ይቅረብ ኀቤሆሙ ወመከሩ ለቀቲሎቱ። ወተባሀሉ አሐዱ ምስለ ካልኡ፦ ነዋ ዝኩ ሐላሚ ንዑ ንቅትሎ ወንግድፎ ውስተ አሐዱ ግብ ወንበል አርዌ እኩይ በልዖ ወንርአይ ምንት ማንቱ ሕለሚሁ። ወሶበ ርእዮ ሮቤል አድኀኖ እምእዴሆሙ ወይቤሎሙ፦ ኢትቅትሉ ነፍሶ ወኢትክዐዉ ደሞ ደይዎ ኀበ ዝንቱ ዐዘቅት ዘውስተ ገዳም ወባሕቱ እዴክሙ ኢታውርዱ ላዕሌሁ። ወከመዝ ይቤ ሮቤል ከመ ያድኅኖ እምእዴሆሙ ወያግብኦ ኀበ አቡሁ። ወእምዝ ሶበ በጽሐ ዮሴፍ ኀቤሆሙ ሰለብዎ ክዳኖ ዘዐስቅ ዘይለብስ ወነሥእዎ ወወረውዎ ውስተ ዐዘቅት ወዐዘቅታኒ ሐዳስ ወአልባቲ ማይ። ወነበሩ ይብልዑ እክለ። ወሶበ አልዐሉ አዕይንቲሆሙ ርእዩ ናሁ ነጋድያን ይመጽኡ እምገለዓድ ወይስማኤላውያን እሙንቱ ወጽዑናን አግማሊሆሙ አፈዋተ ወረጢነ ወማየ ልብን ወየሐውሩ ያወርዱ ብሔረ ግብፅ። ወይቤሎሙ ይሁዳ ለአኀዊሁ፦ ምንት ይበቍዐነ ለእመ ቀተልናሁ ለእኁነ ወኀባእነ ደሞ? ንዑ ንሢጦ ኀበ እሉ ይስማኤላውያን ወእዴነሰ ኢናውርድ ላዕሌሁ እስመ እኁነ ውእቱ ወሥጋነ። ወሰምዕዎ አኀዊሁ ዘይቤሎሙ። ወእንዘ የኀልፉ እሙንቱ ይስማኤላውያን ሰሐብዎ አኀዊሁ ወአውፅእዎ እምዐዘቅት ወሤጥዎ ለዮሴፍ ኀበ ይስማኤላውያን በ20 ዲናር። ወወሰድዎ ለዮሴፍ ብሔረ ግብፅ። ወገብአ ሮቤል ኀበ ዐዘቅት ወሶበ ኢረከቦ ለዮሴፍ ሠጠጠ አልባሲሁ። ወሖረ ሮቤል ኀበ አኀዊሁ ወይቤሎሙ ኢሀሎ ወልድ ውስተ ዐዘቅት ወአይቴ አሐውር እንከ አነ። ወነሥኡ ክዳኖ ዘዐሥቅ ወሐረዱ ላዕሌሁ መሐስአ ጠሊ ወመልእዎ ደመ ለክዳኑ ወወሰዱ ኀበ አቡሆሙ ወይቤልዎ ዘንተ ልብሰ ረከብነ ወርኢ ለእመ ውእቱ ክዳኑ ለወልድከ ወለእመሂ ኢኮነ። ወአእመረ ወይቤ ክዳኑ ለወልድየ ውእቱ። ወአርዌ እኩይ በልዖ ወመሠጦ ለዮሴፍ። ወሠጠጠ አልባሲሁ ያዕቆብ ወለብሰ ሠቀ ወቀነተ ውስተ ሐቌሁ ወለሐዎ ለወልዱ ብዙኀ መዋዕለ። ወተጋብኡ ደቂቁ ወአዋልዲሁ ወመጽኡ ወአስተብቍዕዎ ለአቡሆሙ ከመ ያንግፍዎ ላሐ። ወአበዮሙ ነጊፈ ላሕ ወይቤሎሙ ዳእሙ እወርድ ውስተ መቃብር ኀበ ወልድየ እንዘ እላሕዎ። ወበከየ አቡሁ። ወእልክቱሰ ይስማኤላውያን ሤጥዎ ለዮሴፍ ብሔረ ግብፅ ለጲጥፋራ ሊቀ መበስላኒሁ ለፈርዖን።